መልክአ ኢየሱስ። ኢየሱስ፣ ኢየሱስ፣ ኢየሱስ ክርስቶስ ዘሠረጽከ እምቤተ ሌዊ ኮሬባዊ መለኮታዊ ቃል ሰማያዊ እምድንግል ተወልደ። ሰላም ለዝክረ ስምከ ስመ መሐላ ዘኢይሔሱ ዘአንበረ ቅድመ እግዚአብሔር በአትሮንሱ ኢየሱስ ክርስቶስ ለዳዊት ባሕርየ ከርሡ አክሊለ ስምከ እንዘ ይትቄጸል በርእሱ አህጉረ ፀር ወረሰ ኢያሱ። ሰላም ለሥዕርተ ርእስከ ዘሥሙር አብቋሉ ወጽፉቅ ጥቀ ለአርዘ ሊባኖስ አምሳለ ቈጽሉ ኢየሱስ ክርስቶስ ሊቀ ካህናት ዘላዕለ ኵሉ ይጸሐፍ በልሳንየ ለውዳሴከ ፊደሉ ኢይትገደፍ ዲበ ምድር ንባቡ ወቃሉ። ሰላም ለርእስከ በመንበረ ክሳድ ዘተሣረረ እንዘ ማእሰ ሥጋ ይለብስ ወእንዘ ይትገለበብ ጸጕረ ኢየሱስ ክርስቶስ ከመ ቃልከ ነገረ ይወርሱ በእንቲአከ ነዳያነ ዓለም ክብረ ወቀደምትኒ ይከውኑ ድኅረ። ሰላም ለገጽከ እምነ ኦርያሬስ ስቡሕ ወፍሡሕ ከመ ወርኅ ዘአሜ ገሃህ ኢየሱስ ክርስቶስ ታቦተ ሕይወቱ ለኖኅ ኅብአኒ እግዚኦ በውሳጤከ ስፉሕ ማየ ኵነኔ አመ ዘንመ አይኅ። ሰላም ለቀራንብቲከ ከመ ክልኤ ክንፈ ኪሩብ እለ ይጼልላ ወትረ አዕይንቲከ ዘርግብ ኢየሱስ ክርስቶስ እደ መዝራዕቱ ለአብ አስተጋብእ ውስተ ልብየ አቅማሐተ ኵሉ ጥበብ ከመ ጽጌያተ ዘገዳም ያስተጋብእ ንህብ። ሰላም ለአዕይንቲከ ከመ ምሉእ ምቃለ ማይ እለ ይትረአያ ወትረ በመንበረ መጽሔት ርሱይ ኢየሱስ ክርስቶስ መስተስርየ ኵሉ ጌጋይ ንዝኀኒ እግዚኦ በአዛብከ ሠናይ ወአይጻድወኒ እምበረድ ጽሩይ። ሰላም ለአእዛኒከ ጽርዋተ እለ ኮና አመ አምኃ ነገር ያብኣ ለመኰንነ ውስጥ ሕሊና ኢየሱስ ክርስቶስ ዘያዕቆብ ዐምደ ደመና ምርሐኒ እግዚኦ ኀበ ዘይትፈቀድ ፍና በአመተ ርሥአን ወድካም ኢይርአይ ሙስና። ሰላም ለመላትሒከ እለ ይፈርያ አፈዋተ ከመ ርሕሔ አፈው ዘይጼኑ ርሑቀ ፍኖተ ኢየሱስ ክርስቶስ እስመ አበ ነፍስየ አንተ በሎሙ ለመላእክት ተፈሥሑ ሊተ ረከብክዎ ለወልድየ በከንቱ ዘሞተ። ሰላም ለአእናፊከ መሳክወ ጼና ወአናቅጽ እለ ውዱዳት እማንቱ ማእከለ ክልኤ አብያጽ መልአከ ሕይወትየ ክርስቶስ አስተርእየኒ በገጽ ናሁ ተመሰጥኩ በጣዕመ መስቀልከ ዕፅ ወተነደፍኩ በፍቅርከ ሐጽ። ሰላም ለከናፍሪከ ሙሐዛተ ከርቤ ሐዋዝ እምጽጌ ገዳማት ኵሎን ዘጼናሆን ምዑዝ ኢየሱስ ክርስቶስ በግዐ ይስሐቅ እኁዝ ይትከዐው ውስተ አፉየ ከመ አዜባዊ ውሒዝ ነቅዐ ገቦከ በኵናት ርጉዝ። ሰላም ለአፉከ ለዮሐንስ ዘሰዐሞ ንጽሐ ሕሊናሁ ወልቡ ለዓይነ ፍትወትከ ሶበ አደሞ ኢየሱስ ክርስቶስ መፍቀሬ የዋሃት እምተቀይሞ ጸግወኒ ማዕጾ አፍ እንተ ይእቲ አርምሞ ለትዕግሥትከ ከመ አእምር ዐቅሞ። ሰላም ለአስናኒከ አያተ አዕናቅ እለ ተሰክዓ በፈትለ ሥጋ ወደም እስከ ሥረዊሆን ጸንዐ ኢየሱስ ክርስቶስ ዘተሰመይከ ምሥዋዐ ከርሥየ ርኅበ እግዚኦ በውሳጤ ጕርዔየ ጸምአ እንበለ ኵነኔ ሀበኒ ሥጋከ መብልዐ። ሰላም ለልሳንከ በደብረ ታቦር ዘአልኆሰሰ ለብርሃን ዐቢይ እስከ ጽላሎቱ ተሐውሰ ነበልባለ እሳት ክርስቶስ ዘተዋሐድከ ጳጦሰ በወዓየ ፍቅርከ ከመ ሥርወ አዕዋም የብሰ ውሳጤ ኅሊናየ ነደ ወልብየ ጤሰ። ሰላም ለቃልከ እማእሰሪሁ ዘፈትሖ ለፍቁር አልዓዛር ኃይለ ሥልጣነ ሞት ድኅረ ሞቅሖ ኢየሱስ ክርስቶስ ንጉሠ ሰላም ወተራኅርኆ አባ ወአቡየ እሴብሐከ ሰብሖ ለአንቀጽከ ጸግወኒ መርሖ። ሰላም ለእስትንፋስከ እስትንፋሰ ላህብ ምውቅ ጊዜ ፍና ሰርክ ዘነፍሐ ገነተ ኅሩያን ደቂቅ ኢየሱስ ክርስቶስ ጠፈረ ሃይማኖት ወጽድቅ ይትወሐውሑ ከዋክብት በአየርከ ምጡቅ ወያንበሰብሱ ደመናት በዐረብ ወሠርቅ። ሰላም ለጕርዔከ በጽምአ ፍቅረ ሰብእ ሐማሚ እስከ ስቴ ሐሞት ጥዕመ ከመ ወይነ ትፍሥሕት ወዘወይነ ትፍሥሕት ከራሚ ኢየሱስ ክርስቶስ መምህረ ጳውሎስ ዘብንያሚ እመ ነሥአ ማኅተመ ጸጋ እንዘ ስመከ ይሰሚ አልቦ አይሁድ ወአልቦ አረሚ። ሰላም ለክሳድከ ግብረ መንፈስ ቅዱስ ኬንያ አዳም ስና ወመንክር ላህያ ኢየሱስ ክርስቶስ ነቢይ ወሐዋርያ አመ ወፅአ ስሙዓቲከ በአድያመ ኵሉ ሶርያ ብፁዓት አዕይንት ኪያከ ዘርእያ። ሰላም ለመትከፍትከ ከመ ልብሰ ክህነት ሎግዮ ጊዜ ፀአተ ፍትሕ ዘጾረ አርዑተ መስቀል በቀራንዮ ኢየሱስ ክርስቶስ በግዐ መድኃኒት ወአስተስርዮ አስተዳሎከ ለርእስከ ውስተ ዐጸደ ግፍዕ ተርእዮ ወኵሎ በዘይደሉ አቅደምከ ሐልዮ። ሰላም ለዘባንከ እመለኮቱ ዘኢተዐርቀ እንዘ በአፍአሁ ይትዌከፍ ጥብጣቤ ሕማማት መጽዒከ ጕንደ ሐረገ ወይን ክርስቶስ እንተ ትጼውር አዕጹቀ በቤተ ከብካብ ጊዜ ትገብር ምርፋቀ ለአስካልከ ረስየኒ ዝቀ። ሰላም ለእንግድዓከ ቀላየ ልቡና ወአእምሮ በሐመረ ፍትወት ወጻዕቅ ልበ ጠቢባን ዘኢሰፈሮ ኢየሱስ ክርስቶስ ኂሩት ወተፋቅሮ ሶበ ይገስስ ኅሊናየ ለመንዲልከ ዘፈሮ ነቅዐ ኃጢአትየ ለገብርከ እምድሩ ይሰሮ። ሰላም ለሕፅንከ ምርፋቀ በረከት ወሣህል ዘአስመከ ቦቱ ወልደ ዘብዴዎስ ድንግል ኢየሱስ ክርስቶስ ሃይማኖትየ ወንጌል ከመ ዕፀ ሐምል ስፍሕተ አዕጹቅ ወቈጽል ብዙኃተ አዕዋፈ አጽልሎተ ትክል። ሰላም ለአእዳዊከ ጽቡረ እለ ገብራ በምራቀ አፉከ ቅዱስ አዕይንተ ዕውር ይፍጥራ ትእምርተ ኅቡኣት ክርስቶስ ዘትትነገር እምጵርስፎራ ነገሥታት በእንቲአከ ይገድፉ ጌራ ወዕጠቆሙ ይፈትሑ ሐራ። ሰላም ለመዛርዒከ ከመ ቀስተ ብርት ጽኑዕ እለ ያነትዓ ፀረ አመ ዕለተ መንሱት ወፀብእ ኢየሱስ ክርስቶስ ጠረጴዛየ ምሥዋዕ አስትየኒ ማየ ሕይወት እመስቀልከ ጽዋዕ ዘእንበሌሁ ኢይድኅን ሰብእ። ሰላም ለኵርናዕከ ኵርናዐ ክቡድ አንበሳ ዘቀጥቀጠ ኵሎን አርእስተ ስቡሓን እንስሳ ኢየሱስ ክርስቶስ ሞገሰ ዳንኤል ነቢየ ሱሳ ድኅረ ተፈጸመ ሱባኤ ሰንበታት 60 በምጽአትከ ተኀትመ አበሳ። ሰላም ለእመትከ መስፈርተ መዛርዕ ወእድ እስከ ጽንፈ መስቀል በሐብል ዘሰሐብዎ አይሁድ ኢየሱስ ክርስቶስ እምነ አእላፍ ውሉድ ሐድፈኒ በጥበብከ እምተሰጥሞ ጌጋይ ክቡድ ናሁ በላዕሌየ ተንሥአ ሞገድ። ሰላም ለእራኅከ መክፈልተ ሕማማት ሱቱፍ ወቅንዋቲሁ እኤምኅ በአፍ ኢየሱስ ክርስቶስ በላዕለ ቅዱሳን ዕሩፍ ይፀነስ ውስተ ከርሥየ ዘርአ ቃልከ መጽሐፍ ጸዳለ እምጸዳል ከመ ትፀንስ ዖፍ። ሰላም ለአጻብዒከ አጻብዐ አዳም ዘተኬነዋ ወነቀላ ዐጽመ በእንተ ሕይወታ ለሔዋ ኢየሱስ ክርስቶስ አመ ተለዐልከ እምድረ ፄዋ ለገነተ ጽድቅ ዘእደ ሱራፊ ዐጸዋ ቤዛ ኃጥኣን ኵሎሙ ደምከ አርኀዋ። ሰላም ለአጽፋረ እዴከ ዘኅበሪሆን ጸዓዳ በምግባር ወግዕዝ እለ ይትዋሐዳ ኢየሱስ ክርስቶስ ምስፍና አባሉ ለይሁዳ ለመንግሥትከ ሰፋኒት እንዘ ይትመሀለሉ ዐውዳ ሰብአ ሰገል አወፈዩ ጋዳ። ሰላም ለገቦከ ዐዘቅተ ሥጋዌ ፍሉሕ እንተ እምኔሁ ተውህበ ፈልፈለ ቅድሳት ወንጽሕ ኢየሱስ ክርስቶስ ዘኢሳይያስ መካሕ አመ አስተርአይከ በልብሰ ባሶር ቀይሕ መልአከ ሞት ተሰጥመ በላሕ። ሰላም ለከርሥከ ዘኢይትፈተን መዝገቡ ሚዕመቁ ወሚራኅቡ ኢየሱስ ክርስቶስ ለወንጌለ ንግሥከ በወርኀ ምግቡ እለ ይነግዱ ዲበ ባሕር አስተአ በረከት ወሀቡ ወእለ የኀድሩ ዲበ የብስ አምኃ አቅረቡ። ሰላም ለልብከ ቅሩበ ኵልያት ምንታዌ እንተ ያንሰሐስሕ ቦቱ መንፈሰ ሕሊናከ ኀበ ህላዌ ኢየሱስ ክርስቶስ ፍጹመ መለኮት ወሥጋዌ በቀለ በእንቲአከ አመ ትትፋታሕ ነነዌ ውስተ መቅደስከ ረስየኒ ሠርዌ። ሰላም ለሕሊናከ ዘይሔሊ ሠናያተ ለውሉደ ሰብእ ምሕረተ ክርስቶስ ብርሃን ዘአሰሰልከ ጽልመተ ላዕለ ኪሩቤል ነቢረከ ዘትሬኢ ቀላያተ ስቡሕኒ ወልዑል አንተ። ሰላም ለሕንብርትከ ማእከለ ጠባዒ ዘተመላእከ በኵሉ ቱስሕቱ እንዘ ይትሜሰል ማእከከ መንግሥተ ሰማያት ክርስቶስ ከመ ዮሐንስ ሰበከ በአፍ ወበድካም እለ አሥመሩ ኪያከ ዲናረ ሃይማኖት ነሢኦሙ የኀትዉ ሰርከ። ሰላም ለሐቌከ እንዘ ቦ ልዕልና ከመ ገብር ድኩም ዘቀነተ ሐብለ ትሕትና ኅብስተ ሕይወቶሙ ክርስቶስ ለእለ ይነሥኡ ስመ ክርስትና አኮ አ ኅብስተ እስራኤል መና ዘዕሴተ ሞት ፈደየ በሲና። ሰላም ለአቍያጺከ አዕማድ ያቁም ወበለዝ እለ ይጸወራ ቦቶን መልክዓተ ኵሉ ትእዛዝ ኢየሱስ ክርስቶስ ምጽላለ ሕይወትየ አርዝ ተበአሶ በጽላሎትከ ለአርዌ ዐመፃ ወሕምዝ ኢይሳነነኒ ለገብርከ ዳግመ እምዝ። ሰላም ለአብራኪከ እለ አውተራ ስግደተ እንዘ የዐርጋ ላዕለ ወእንዘ ይወርዳ ታሕተ ጊዜ ተቀባእከ ክርስቶስ ዘአልባስጥሮስ ዕፍረተ ገብርከሰ እምፈተውኩ አሜሃ ዕለተ ማርያም ትኩነኒ እኅተ። ሰላም ለአእጋሪከ እለ ጠብዓ ለቀዊም ቅድመ ጲላጦስ ፈታሒ መስፍነ ይሁዳ ወሮም ኢየሱስ ክርስቶስ ዘትማለም ወዮም ኀበ ወረደ ወነጠበ ዝናመ አእጋሪከ ደም ለመስቀልከ በሰጊድ ሰላም። ሰላም ለሰኰናከ እንተ ያስተጋብእ ኵሎ ኀበ ኀደገ ወቀጽዐ ውስተ ሰሌዳ ኰኵሕ ኰኵሕ ሥዕሎ ኢየሱስ ክርስቶስ ለመልአከ ዓለም ዘትትቤቀሎ ስብሐቲከ እርአይ እግዚኦ እምቅድመ ዓለማት ዘሀሎ መንጦላዕተ ዐይንየ ቅልዓ ወአብርህ ጸዳሎ። ሰላም ለመከየድከ አሐዱ አሐዱ ውስተ ቤተ መቅደስ ለምህሮ እለ ገይሰ ለመዱ ኢየሱስ ክርስቶስ ለመዓዛ ፍቅርከ ዕቁረ ናርዱ አኀዊከ ሰማዕታት ቈላተ ሕማማት ወረዱ ወጻድቃኒከ ገዳማተ ዖዱ። ሰላም ለአጻብዒከ እምጕንደ ክልኤቱ አእጋር እለ ሐመልመላ ደርገ አርአያ አዕጹቅ 10 ኢየሱስ ክርስቶስ ወልደ እግዚአብሔር በዘባነ ባሕር ከመ ትትለሀይ ሐመር መንክር ተላህያ ለዘለከ ፍቅር። ሰላም ለአጽፋረ እግርከ በደመ ቅንዋት እለ ተጠምዓ እስከ ጽዳዌሆን ለብሳ ለብሰ ልብሰተ ጠባኢ ካልአ ኢየሱስ ክርስቶስ ዘተሰቀልከ በአፍአ እንዘ እዜኑ ኂሩተከ ወእከውን ስምዓ መምህረ ረሰይኩከ ረስየኒ ረድአ። ሰላም ለቆምከ ሐመልማለ ቀይሕ ሥጋ ክርስቶስ ቀዳሜ ጸጋ ናሁ ሰፈነት ወሰፈፈት እንበለ ንትጋ ለባሕረ ሣህልከ ዘኢይነጽፍ ፈለጋ ውስተ ኅሊናየ ያስተጋብእ አይጋ። ሰላም ለመልክዕከ መልክዐ ክቡር አምላክ እለ ይቴሐታ ሎቱ አርእስተ ሰኰና ወብርክ ኢየሱስ ክርስቶስ ሐዋርያነ መልአክ ይትመላሕ እምኅሊናየ በተግሣጽከ ቡሩክ ኅጠተ ደዌ ዘበቈለ ሦክ። ሰላም ለፀአተ ነፍስከ ኃይለ ሥልጣነ ሞት ዘቀነየ ጽዋዐ ፋሲካ ምሉአ ድኅረ ሰለጥከ ሰትየ ጥዑመ ከናፍር ክርስቶስ እንተ ትነብር ሰደየ በሞት ወበሕይወት አማኅፀንኩ ነፍስየ ውስተ እዴከ ዘገብረ ሰማየ። ሰላም ለበድነ ሥጋከ እመለኮቱ ዘኢተፈልጠ ለሰዓት አሐቲ ከመ ቅጽበተ ዐይን ኅዳጠ መዝገበ ባሕርይ ክርስቶስ ዘኢተአምር ተውላጠ አኮ ዘሐይቅ ጽጌረዳ ወዘባሕር ሰግላጠ ባሕቱ ሃይማኖትየ እሁበከ ሤጠ። ሰላም ለግንዘተ ሥጋከ በአፈወ ከርቤ ሕዉስ ወበልብሰ ገርዜን ንጹሕ ዘኅበሪሆን ፒሶስ መርዓዌ ሥርግወ አመ ትመጽእ ክርስቶስ አመ ትመጽእ መርዓዌ ሥርግወ አመ ትመጽእ ክርስቶስ አስረኒ ለቀበላከ በማኅቶተ ምግባር ውዱስ ከመ ደናግል ጠባባት ዘኍልቆን 5። ሰላም ለመቃብሪከ መካነ ምስጢር ጎልጎታ ቀዳሚ አዳም ዘኢተቀብረ በውስቴታ ኢየሱስ ክርስቶስ በረከተ ኤልያስ ዘስራጵታ ሣህልከ ወምሕረትከ ይመግቡኒ በጾታ ከመ ሐገፋ ወሥሙር ወልታ። ሰላም ለትንሣኤከ እምድኅረ ዕለታት ክልኤ ዐቀብተ መቃብር አእላፍ እንበለ ይስምዑ ቀርነ ጽዋዔ ወበእንተዝ ይብሉከ ክርስቶስ በኵረ ትንሣኤ ተአመንኩ ወተወከልኩ ቅድመ ገጸ ኵሉ ጉባኤ ኪያከ አበ ወኪያከ ረዳኤ። ሰላም ለትንሣኤከ እንተ ተጠየቀ ቦቱ ዜና ትንሣኤሆሙ በክብር ለቅዱሳን ዘሞቱ ኢየሱስ ክርስቶስ ለዳዊት ቀርነ መንግሥቱ በዓለ ትንሣኤ ፋሲካነ ዝንቱ እስመ ሥርዓቱ ለእስራኤል ውእቱ። ሰላም ለዕርገትከ ዘኢይትረከብ መጠኑ ወለንብረትከ ሰላም ለአቡከ ውስተ የማኑ ኢየሱስ ክርስቶስ እለ ኪያከ ተአመኑ ቅዱሳነ ዘእምኀቤከ ወንጹሐነ ይኩኑ ጰራቅሊጦስ ሃ መንፈሰከ ፈኑ። ሰላም እብል ለምጽአትከ ከዋላ በደመና ሰማይ ብርህት በደመና ሰማይ ልዕልት ሁለቱም አለ። ዘትጸድል እምሥነ እብላ አመ ትመጽእ በስብሐት ክርስቶስ ርእሰ መሐላ ጸውዐነ ለአግብርቲከ ውስተ ዐጸደ ፍግ ወተድላ ናንሶሱ ምስሌከ በሐዳስ ቀጸላ። እምሥራቀ ፀሐይ እስከነ ዐረብ ይትአኰት ስሙ ለእግዚአብሔር አምላክነ ኪያከ ወልዶ ዘፈነወ ለነ ኢየሱስ ክርስቶስ ሊቀ ካህናቲነ አስተጋብአነ ኀበ ትረፍቅ መካነ እስመ ዝርዋን አግብርቲከ ንሕነ፣ እስመ ዝርዋን አግብርቲከ ንሕነ። ስብሐት ለከ አምላኪየ በኍልቈ ኵሉ ሥዕርትየ፣ ስብሐት ለከ አምላኪየ በኍልቈ ኵሉ አዕጽምትየ፣ ስብሐት ለከ አምላኪየ በኍልቈ ኵሉ ዘተርእየ፣ ስብሐት ለከ ንጉሥየ በኍልቈ ኵሉ ዘኢያስተርአየ፣ ስብሐተ ሥላሴከ ወትረ ይነግር አፉየ፣ እምኵሉ ይኄይስ በሥላሴከ ተአምኖ ወበወላዲትከ ተማሕፅኖ ኢየሱስ ክርስቶስ እምቤተ መንግሥት ወተክህኖ ተሰብኦተከ እመቦ ዘያስተሐቅር መኒኖ ያንኰርኵር ታሕተ ደይን ግዱፈ ከዊኖ። ሰላም ሰላም ለኵሎን መልክእከ አምሳለ መልክኡ ለአቡከ ኢየሱስ ክርስቶስ ሕማማተ መስቀል ዘጾርከ ኅብአኒ እምገጸ ሞት በእንተ ማርያም እምከ አማኑኤል አምላኪየ ኢይጽናዕ ልብከ። አምላከ ምድር ወሰማያት አምላከ ባሕር ወቀላያት ወአምላከ ኵሉ ፍጥረት አምላኮሙ አንተ ለአበው ቀደምት አምላኮሙ ለነቢያት አምላኮሙ ለሐዋርያት አምላከ ጻድቃን ወሰማዕት መሐረነ ለነ አምላክነ እስመ ግብረ እዴከ ንሕነ። ወይም አምላኮሙ ለነቢያት፣ አምላኮሙ ለመላእክት፣ አምላከ ነቢያት ወሐዋርያት የሚልም አለ። ወኢትዝክር ኵሎ አምላከ እስመ ግብረ እዴከ ንሕነ ወኢትዝክር ኵሎ አበሳነ ኦ እግዚእየ ኢየሱስ ክርስቶስ ዕቀበኒ ወአድኅነኒ እመከራ ሥጋ ወነፍስ። ወነፍስ ሊተ ለገብርከ እገሌ ለዓለመ ዓለም።